ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕܬܠܬܐ، ܕܘܪܫܐ ܕܫܝܥܐ، ܝܢ ܕܘܪܫܐ ܕܬܫܥܐ. ܗܕܝܐ ܡܫܪܚ ܓܘ ܕܐܗܐ ܕܘܪܫܐ، ܐܝܬܠܢ ܙܒܢܐ ܕܘܪܬܢܝܐ ܠܦܢܕܘܠ ܓܘ ܙܘܥܐ ܐܘܝܘܬܢܝܐ ܦܫܝܛܐ. ܗܕܝܐ ܐܝܬܠܝ ܓܘ ܙܘܥܐ ܐܘܝܘܬܢܝܐ ܦܫܝܛܐ، ܐܝܬܠܢ ܐܣܘܪܐ ܕܙܒܢܐ ܕܘܪܬܢܝܐ ܠܦܢܕܘܠ، ܒܝܘܪܟܐ ܕܦܢܕܘܠ ܘܐܓܝܠܘܬܐ ܕܢܦܠܬܐ ܚܝܪ. ܐܘܐ ܩܢܘܢ ܒܝܠܦܚ ܠܗ ܡܫܡܒܢ ܕܝܠܗ ܐܟܐ، T ܟܠ ܥܕܢܐ ܙܒܢܐ ܕܘܪܬܢܝܐ ܕܦܢܕܘܠ ܝܠܗ ܬܪܝ ܦܐܝ ܥܩܪܐ ܕL ܥܠ AG. T ܝܠܗ ܙܒܢܐ ܕܘܪܬܢܝܐ ܕܦܢܕܘܠܐ، L ܝܠܗ ܝܘܪܟܐ ܕܦܢܕܘܠ، AG ܝܠܗ ܐܓܝܠܘܬܐ ܕܢܦܠܬܐ ܚܝܪܐ، ܝܠܗ ܐܓܝܠܘܬܐ ܕܢܦܠܬܐ ܚܝܪܐ، ܘܟܕ ܝܠܗ 9.81 متر على second مربع. ܘܐܝ ܡܫܚܠܦܐ، ܗܠܒܬ ܐܢ ܪܝܡܚ ܡܢ ܫܛܚܐ ܕܐܪܥܐ ܒܒܨܪܐ، مثلا ܡܢ ܐܪܥܐ ܗܠ ܪܫ ܕܚܛܘܪܐ ܦܝܫܐ ܒܘܫ ܒܨܘܪܬܐ، ܝܢ ܡܢ ܐܪܥܐ ܗܠ ܣܗܪܐ ܦܝܫܐ ܒܘܫ ܒܨܘܪܬܐ. ܩܐ ܒܘܬ ܗܕܟ ܡܨܚ ܐܡܪܚ ܐܝܡܢ مثلا ܦܢܕܘܠ ܪܝܡܐ، ܡܪܡܚ ܠܗ ܒܫܘܦܢܐ ܪܒܐ ܪܘܡܐ، مثلا ܚܕ ܛܝܣܬܐ، ܝܢ ܐܢ ܗܘܐ ܠܢ، ܡܪܡܚ ܠܗ ܓܪܫ ܕܚܛܘܪܐ، AG ܐܟܐ ܒܒܨܪܐ، ܘܐܢ AG ܒܨܪܐ T ܒܙܝܕܐ. ܘܐܢ ܝܘܪܟܐ L ܙܝܕܐ، ܐܢ L ܙܝܕܐ، T ܒܙܝܕܐ. ܡܥܢܐ ܕܐܣܘܪܐ ܒܝܢ T ܘܒܝܢ L ܝܠܗ ܬܡܐܝܬ، ܘܒܝܢ T ܘܒܝܢ AG ܝܠܗ ܗܘܦܟܐܝܬ. ܒܣ ܒܝܢ T ܘܒܝܢ ܥܩܪܐ ܕܝܗ، ܒܝܢ ܥܩܪܐ. ܡܥܢܐ ܕܝܗ ܡܨܚ ܐܡܪܚ ܙܒܢܐ ܕܘܪܬܢܝܐ ܐܝ ܬܟܠ ܥܠ ܕܐܢܝ ܬܪܝ، ܐܢܝ ܬܪܝ ܥܒܘܕ̈ܐ، ܥܠ L ܘܗܪ ܗܕܟ ܥܠ AG. ܐܢܐ ܝܠܗ رئيسي، ܘܡܨܚ ܐܡܪܚ ܐܝ ܬܟܠ ܥܠ ܬܢܝܢܐ ܣܒܒ T ܝܠܗ ܚܕ ܥܠ F. T ܝܠܗ ܚܕ ܥܠ F. ܡܢܢ ܐܟܐ ܟܡܐ ܕܪܩܚ ܡܢ ܫܛܚܐ ܕܐܪܥܐ، ܐܓܝܠܘܬܐ G ܒܒܨܪܐ، ܝܢ AG ܒܒܨܪܐ، ܐܟܐ ܒܒܨܪܐ ܘܙܒܢܐ ܕܘܪܬܢܝܐ ܒܙܝܕܐ ܣܒܒ ܐܣܘܪܐ ܝܠܗ ܗܘܦܟܝܐ. AG ܕܣܗܪܐ ܝܠܗ ܫܘܬܫܐ ܕAG ܕܐܪܥܐ. ܐܝܐ ܝܠܗ ܗܕܟܐ ܣܒܒ كتلة ܕܣܗܪܐ ܝܠܗ ܒܘܫ ܙܘܪܐ ܡܢ ܕܐܪܥܐ ܒܐܫܬܐ ܒܝܢܐ. ܦܐ ܐܢ ܦܠܛܚ ܠܗ تقريبا ܝܠܗ ܫܘܝܐ ܒ1.63 متر على second مربع. T ܥܠ ܣܗܪܐ ܒܙܝܕܐ ܣܒܒ ܡܢܢ AG ܕܣܗܪܐ ܝܠܗ ܒܘܫ ܒܨܘܪܬܐ. ܗܕܝܐ ܐܟܐ ܐܝܬܠܝ ܐܘ ܐܝ علاقة ܓܪܓ مهم ܝܠܗ ܓܪܓ ܟܬܒ ܫܪܚ ܚܕ سؤال ܪܫܐ ܕܝܗ. T ܕܣܗܪܐ ܝܠܗ تقريبا ܝܠܗ ܫܘܝܐ ܥܩܪܐ ܕܐܫܬܐ T ܕܐܪܥܐ ܘܝܠܗ ܫܘܝܐ ܐܘ ܟܠ ܦܝܫܐ ܟܡܐ 2.45 T. ܝܢ ܡܨܚ ܐܡܪܚ T ܕܣܗܪܐ ܥܠ T ܕܐܪܥܐ ܝܠܗ 2.45. ܘܡܨܬ ܐܘ ܥܒܕܬ إثبات ܒܬ ܥܒܕܬ ܓܕܝ معادلة، T ܚܕ ܒܝܢ ܕܣܗܪܐ ܘܚܕ ܒܝܢ ܕܐܪܥܐ ܒܦܠܛܐ ܠܘܟ ܐܝ معادلة T ܕܣܗܪܐ ܥܠ T ܕܐܪܥܐ ܝܠܗ ܫܘܝܐ ܒ2.45. ܚܕ ملاحظة ܐܝܬܠܝ ܪܒܐ مهم ܝܠܗ. ܙܒܢܐ ܕܘܪܬܢܝܐ ܕܦܢܕܘܠ ܠܐ ܬܟܠ ܥܠ كتلة ܘܪܘܚܐ ܕܦܢܕܘܠ. ܠܐ ܬܟܠ، ܝܥܢܝ كتلة ܕܝܗ ܙܝܕܐ ܒܨܪܐ، ܪܘܚܐ ܙܝܕܐ ܒܨܪܐ، ܙܒܢܐ ܕܘܪܬܢܝܐ ܠܐ ܫܚܠܦ. ܠܐ ܫܚܠܦ ܙܒܢܐ ܕܘܪܬܢܝܐ. ܐܡܪܢ T ܕܦܢܕܘܠ ܒܒܨܪܐ ܓܘ ܩܛܒܐ، T ܕܦܢܕܘܠ ܒܒܨܪܐ ܓܘ ܩܛܒܐ، ܣܒܒ AG ܝܠܗ ܣܚܝܬܐ ܓܘ ܩܛܒܐ، ܝܥܢܝ ܒܙܝܕܐ، ܝܥܢܝ ܝܠܗ ܣܚܝܬܐ، ܝܠܗ ܒܘܫ ܪܒܐ ܡܢ ܟܠܝܗܝ ܫܘܦܢ̈ܐ ܐܚܪ̈ܢܐ. ܐܝܬܠܢ ܐܘܐ سؤال، ܪܒܐ ܫܢ̈ܐ ܐܢ ܚܙܐ ܠܝ امتحانات وزاري ܐܡܪ ܡܐ ܝܠܗ ܪܚܩܘܬܐ ܟܠܢܝܬܐ ܕܩܛܥ ܠܗ ܓܘܫܡܐ ܕܙܝܥܐ ܝܢ ܪܚܫܬܐ ܘܕܥܪܬܐ ܒܙܘܥܐ ܐܘܝܘܬܢܝܐ ܦܫܝܛܐ ܡܬܚܐ ܕܙܒܢܐ ܫܘ ܙܒܢܐ ܕܘܪܬܐ، ܝܥܢܝ ܚܕ ܕܘܪܬܐ ܟܡܝܠܬܐ، ܝܥܢܝ ܙܒܢܐ ܚܕ ܕܘܪܬܐ ܟܡܝܠܬܐ، ܐܝܡܢ ܕܗܘܝܐ ܪܘܚܐ A. ܡܥܢܝܐ ܕܝܗ ܚܫܘ ܐܝܬܠܢ ܦܢܕܘܠ ܐܢ ܐܟܐ ܐܙܠ، ܚܕ ܕܘܪܬܐ ܟܡܝܠܬܐ ܐܢ ܐܙܠ ܘܕܥܪ، ܡܥܢܝܐ ܕܝܗ ܡܢ ܫܘܦܐ ܕܬܘܩܠܐ، ܐܢ ܡܐܟܐ ܩܡ ܪܦܚ ܠܗ، ܡܛܐ ܠܗ ܫܘܦܐ ܕܬܘܩܠܐ ܘܚܫ ܠܗ ܠܐܘܐ ܓܒܐ ܘܕܥܪ، ܪܘܚܐ ܐܝܐ ܦܝܫܠܗ ܟܡܐ تقريبا ܐܪܒܥܐ ܒܝܢܐ، ܡܥܢܝܐ ܕܝܗ ܐܘܐ ܐܝܐ ܪܚܩܘܬܐ تقريبا ܦܝܫܐ ܟܡܐ ܐܪܒܥܐ ܒܝܢܐ ܕܪܘܚܐ. إذن ܪܘܚܐ ܟܠܢܝܬܐ ܦܝܫܐ ܐܪܒܥܐ A. ܚܙܝ ܐܢܐ سؤال وزاري ܝܠܗ، ܝܠܗ ܫܕܝܐ. ܐܢܐ ܝܠܗ سؤال أسئلة ܝܠܗ، ܩܪܝܬܘܢ ܠܗ. ܗܕܝܐ ܒܬ ܐܬܝܢ، ܐܝܬܠܝ ܚܕ ܛܘܦܣܐ، ܐܝܬܠܝ ܚܕ ܛܘܦܣܐ، ܛܘܦܣܐ ܕ3 ܒܝܬ، ܪܫ ܕܝܐ. ܓܘ ܕܐܗܐ ܛܘܦܣܐ ܗܘܠ ܒܐܡܪܐ ܐܢ ܗܘܐ ܠܢ، ܐܝܬܠܝ ܚܕ ܒܘܪܓܐ ܪܘܡܐ، ܐܢ ܐܕܟܢܝ، ܐܣܪܚܢܝ ܡܚܫܘܚܐ ܚܕ ܚܒܠܐ، ܚܕ ܓܕܐ ܒܕܝܗ، ܓܪ ܕܝܗ، ܘܐܚܢܝ، ܐܢ ܗܘܐ ܠܝ ܙܒܢܐ ܕܘܪܬܢܝܐ، ܗܘܐ تقريبا 12 second، ܐܝ G ܟܕ ܝܠܗ G 9.8، ܗܘܠ ܒܐܡܪܐ ܝܘܪܟܐ ܕܐܘܐ ܒܘܪܓܐ ܦܝܫܐ ܟܡܐ. طبعا ܐܟܐ ܩܪܬܐ ܚܨܬܢܐ ܦܢܕܘܠܐ ܕܢܘܕܠܐ ܡܢ ܐܓܪܐ ܒܠܟܐ ܕܡܓܫܐ ܝܢܐ ܒܐܪܥܐ، ܗܠ ܐܝܓܗ ܕܡܛܐ ܠܐܪܥܐ. ܡܐ ܝܠܗ ܪܡܘܬܐ، ܪܡܘܬܐ ܕܝܢ ܦܠܛ. ܐܚܢܝ ܟܠ ܚܕ ܥܘܡܩܐ ܘܟܠ ܚܕ ܪܡܘܬܐ ܡܨܢ ܦܠܛܚ ܠܗ ܒܐܝܐ معادلة. ܦܐ ܐܝܬܠܢ ܐܟܐ T ܝܠܗ ܬܪܝ ܦܐܝ ܥܩܪܐ ܕL ܥܠ AG. ܬܪܝ ܓܒܢ̈ܐ ܡܪܒܥܢܐ، ܦܝܫܐ ܠܝ T مربع ܝܠܗ ܐܪܒܥܐ ܦܐܝ ܡܪܒܥܬܐ L ܥܠ AG. ܦܡܐ ܛܠܝܒܐ ܡܢܝ؟ L، معنى ܕܝܗ L ܦܝܫܐ T ܡܪܒܥܬܐ AG ܥܠ ܐܪܒܥܐ ܦܐܝ ܡܪܒܥܬܐ، ܡܥܘܕܚ ܫܘܦܐ ܕܝܗ تقريبا ܦܠܛܐ ܠܝ 36 ܡܬܪ̈ܐ، تقريبا 36 ܡܬܪ̈ܐ، تقريبا ܝܠܗ. ܗܪ ܗܕܟ ܐܝܬܠܢ ܓܘ ܫܪܪܬܐ، ܒܛܠܒܐ ܡܢܢ L، ܗܪ نفس ܕܗܘ، ܗܪ ܐܢ معلومات ܡܛܒܩܬ ܡܦܠܛܬ ܠ ܫܪܪܬܐ ܩܕܡܝܬܐ ܘܫܪܪܬܐ ܬܪܝ ܗܪ مباشر ܝܠܗ، ܟܠܗ تطبيق مباشر ܝܠܗ، ܐܠܐ ܗܘ ܐܟܐ قانون ܕܩܡ ܝܗܒܚ ܠܗ ܠܘܟܘܢ. ܐܝܬܠܝ ܘܓܘ ܬܢܝܬܐ ܕܣܗܡܐ، ܬܢܝܬܐ ܕܣܗܡܐ 32، ܐܘܐ سؤال، ܚܘܫ سؤال ܝܠܗ ܚܙܝ ܪܒܐ ܫܢ̈ܐ ܝܠܗ ܓܘ امتحان، ܘܐܡܝܪܐ، ܡܒܝܘܢܐ ܝܢܐ ܩܪܝܬܐ ܕܦܢܕܘܠܐ ܕܡܚܝܬܐ ܕܢܘܩܕܐ، ܝܥܢܝ ܕإيقاع ܝܐܡܪܝ ܠܗ، ܡܢܝܢܐ ܡܢ ܢܘܕܠܐ ܓܘ دقيقة، ܟܡܐ ܡܢܝܢܐ ܡܢ ܢܘܕܠܐ ܓܘ دقيقة، ܡܐ ܝܠܗ ܙܒܢܐ ܕܘܪܬܢܝܐ ܠܦܢܕܘܠܐ، ܐܢ ܦܝܫܠܗ ܣܘܬܬܐ ܥܠ 180 ܢܘܕܠܐ ܓܘ ܚܕ دقيقة. ܐܘܐ ܦܢܕܘܠ، ܐܢ ܐܕܟܢܝ ܡܣܬܬܚ ܠܗ ܥܠ 180 ܢܘܕܠܐ ܓܘ ܚܕ دقيقة، ܗܘܠ ܒܐܡܪܐ T ܦܝܫܐ ܟܡܐ. ܒܥܝ ܡܢܢ T. ܦܐ ܐܚܢܝ ܡܨܚ ܐܡܪܚ ܐܚܢܝ T ܘܗܪ ܗܕܟ FG ܬܪܝ ܫܒܘܩ ܦܝܫܝ مجهول، ܣܒܒ ܐܢ ܚܕ ܡܢܝܗܝ ܦܠܛܚ ܦܐ 180 ܐܝܬܠܢ ܢܘܕܠܐ ܝܢ ܕܒܕܒܝܬܐ، ܘܕܠܬܐ T ܝܠܗ ܡܢܢ ܚܕ دقيقة، معنى ܕܝܗ ܦܝܫܐ 60 second. ܦܐ ܐܢ ܐܬ ܝܢܐ ܒܥܝܬ ܝܢܐ ܕܐܟܝ ܕܝܠܗ ܐܡܝܪܐ ܒܣ ܡܦܠܛ ܝܢܐ T ܡܐ ܝܠܗ ܙܒܢܐ ܕܘܪܬܢܝܐ، ܡܨܚ ܐܚܢܝ T ܡܦܠܛܚ ܠܗ مباشر، ܡܨܚ ܐܡܪܚ ܐܚܢܝ T ܝܠܗ ܕܠܬܐ T ܥܠ ܡܢܝܢܐ ܕܢܘܕܠܐ، ܒܣ ܠܐ ܗܪ ܦܠܛ ܠܝ F ܩܡ ܐܡܪܢ F ܝܠܗ ܡܢܝܢܐ ܕܢܘܕܠܐ ܕܒܕܒܝܬܐ ܥܠ ܕܠܬܐ T ܘܦܝܫܐ 180 ܥܠ 60 ܦܠܛܐ 3 ܗܪܬܙ. ܦܐ T ܦܝܫܐ مقلوب ܕܐܝ ܚܕ ܥܠ F، معنى ܕܝܗ ܚܕ ܥܠ ܬܠܬܐ ܘܝܠܗ 0.33 S. ܗܪ حسب قانون ܗܪ مباشر ܡܛܒܩܬ. ܝܢ ܡܨܬ ܝܢܐ ܗܡ رأساً ܐܡܪܬ ܝܢܐ T ܡܠܐ ܝܠܗ مقلوب ܕF، ܗܡ رأساً ܒܬ ܐܡܪܚ ܐܚܢܝ T ܐܟܐ ܝܠܗ ܕܠܬܐ T ܥܠ ܡܢܝܢܐ ܕܕܒܕܒܝܬܐ ܝܢ ܢܘܕܠܐ، ܝܥܢܝ ܐܟܐ 60 ܥܠ 180 ܗܡ رأساً ܦܠܛܐ ܠܢ 0.33. ܘܬܪܝ ܐܦ ܗܘ تطبيق مباشر ܝܠܗ. ܐܝܬܠܢ ܐܢܐ سؤال ܘسؤال ܬܢܝܬܐ ܕܦܣܘܩܐ ܒܫܪܝܬܘ ܠܗ، سؤال ܬܢܝܬܐ ܕܦܣܘܩܐ. ܐܢܐ سؤال، ܐܘܐ سؤال ܡܘܕܚܢ ܠܘܟܘܢ، ܐܘܐ سؤال، سؤال 38، ܣܢܩܬܐ ܝܢܐ. ܗܘܠ ܐܡܝܪܐ، ܣܢܩܬܐ ܐܠ ܕܝ ܒܠܟܐ ܝܠܗ ܠܘܕܚ، ܗܘܠ ܐܡܝܪܐ ܐܝܬܠܢ ܚܕ ܫܥܬܐ ܒܢܕܘܠܝܬܐ ܦܠܚܐ ܒܙܒܢܐ ܬܪܝܨܐ ܥܠ ܐܪܥܐ. ܦܝܫܠܗ ܡܫܘܕܪܬܐ ܠܣܗܪܐ، ܦܝܫܠܗ ܐܝ ܫܥܬܐ ܡܫܘܕܪܬܐ ܥܠ ܐܝܟܐ؟ ܥܠ ܣܗܪܐ، ܟܕ G ܝܠܗ 1.63 ܡܬܪ ܥܠ second، ܝܥܢܝ G ܕܐܪܥܐ ܝܠܗ ܒܘܫ ܓܘܪܬܐ ܡܢ ܣܗܪܐ، ܣܒܒ كتلة ܕܐܪܥܐ ܝܠܗ ܒܘܫ ܓܘܪܬܐ. ܒܟܡܐ، ܒܐܝ ܟܡܝܘܬܐ. ܦܐ ܗܘܠ ܒܐܡܪܐ ܐܢ ܡܫܘܪܐ ܠܗ ܙܒܢܐ ܕܫܥܬܐ ܣܥܬ 12 ܩܕܡ ܛܝܪܐ، ܩܕܡ ܛܝܪܐ، قبل الظهر. ܣܥܬ 12 ܡܫܘܪܐ ܠܗ ܩܕܡ ܛܝܪܐ، ܗܘܠ ܒܐܡܪܐ ܟܡܐ ܒܗܘܐ ܙܒܢܐ ܕܡܚܘܐ ܥܠ ܫܥܬܐ ܒܬܪ 24 ܣܥܬ̈ܐ. ܒܬܪ 24 ܣܥܬ̈ܐ ܟܡܐ ܒܬ ܗܘܐ ܙܒܢܐ ܕܡܚܘܐ ܥܠ ܫܥܬܐ. ܝܥܢܝ ܐܟܐ ܐܢ ܡܣܩܚ ܠܗ ܐܟܐ ܐܝܟܐ ܐܢ ܗܘܐ ܠܢ ܥܠ ܣܝܪܐ ܒܬܪ 24 ܣܥܬ̈ܐ، ܟܡܐ ܒܗܘܐ ܙܒܢܐ، ܟܡܐ ܒܗܘܐ ܠܢ ܙܒܢܐ. ܚܙܝ ܐܟܐ. G ܕܣܗܪܐ ܗܘ ܠܝܬ ܠܢ، G ܕܐܪܥܐ ܝܕܥܚ ܠܗ ܐܟܐ، ܝܠܗ 9.8 ܐܟܐ، ܐܘܐ ܝܠܗ 1.6، ܒܘܫ ܒܨܘܪܐ ܝܠܗ ܡܢ ܕܐܪܥܐ تقريبا ܐܫܬܐ ܒܝܢܐ، ܐܫܬܐ ܒܝܢܐ، ܘ delta T ܝܠܗ 24. ܩܡܘ ܝܠܗ ܒܘܫ ܒܨܘܪܐ ܡܢ ܕܐܪܥܐ؟ ܣܒܒ كتلة ܕܐܪܥܐ ܝܠܗ ܒܘܫ ܓܘܪܬܐ. ܗܘܠ ܒܐܡܪܢ ܒܬܪ 24 ܣܥܬ̈ܐ. ܕܐܕܐ ܐܚܢܝ ܗܡ ܪܐܣܢ ܕܐܡܪܢ، ܚܕ ܩܢܘܢ ܕܐܢܐ ܗܝܘܠܐ ܝܠܗ، T ܕܣܗܪܐ ܥܠ T ܕܐܪܥܐ ܪܐܣܢ ܝܠܗ ܟܡܐ ܥܩܪܐ ܕܐܫܬܐ، ܝܥܢܝ ܝܠܗ ܟܡܐ، 2.45. ܩܕ ܡܦܠܛܚ ܠܗ delta T، delta T ܡܒܬܪ 24 ܣܥܬ̈ܐ، ܒܬ ܐܡܪܚ delta T ܝܠܗ 24 ܣܥܬ̈ܐ ܥܠ ܕܐܝܐ ܦܚܡܘܬܐ ܕܦܠܛܐ ܠܝ ܕܣܗܪܐ، ܚܙܐ ܦܝܫܐ ܟܡܐ، 2.45. تقريبا ܦܠܛܐ 9.8 ساعات hour. ܡܫܚܠܦܚ ܠܗ، ܒܬ ܥܒܕܚ ܠܗ ܐܢܐ ܐܟܐ 0.8، ܡܫܚܠܦܚ ܠܗ ܠدقيقة، ܦܝܫܐ ܟܡܐ، ܐܝܐ 9 ܣܥܬ̈ܐ ܘܐܟܐ ܐܝܬܠܢ 0.8 hour، ܡܫܚܠܦܚ ܠܗ دقيقة، ܒܬ ܥܒܕܚ ܠܗ ܒܘܬ 60، ܦܠܛܐ ܠܢ 9.48، 9.48. ܐܝܐ ܝܠܗ AM، ܝܥܢܝ ܡܒܬܪ ܛܗܪܐ ܦܝܫܐ 9.48. ܐܘܐ سؤال ܕܛܝܡܢ ܕܦܣܘܩܐ، ܐܦ ܐܘܐ ܗܪ قانون مباشر ܡܛܒܩܚ ܐܢܝ، T ܝܠܗ ܬܪܝ pi ܥܩܪܐ ܕL ܥܠ AG، ܘܡܐ ܝܠܗ مجهول؟ مجهول ܝܠܗ L. ܗܕܝܐ ܫܩܠ ܠܢ ܙܒܢܐ ܕܘܪܬܢܝܐ ܓܘ ܦܢܕܘܠ، ܗܪ ܗܕܟ ܐܝܬܠܝ ܙܒܢܐ ܕܘܪܬܢܝܐ ܠܛܟܣܐ ܕكتلة ܪܦܨܐ. ܓܘ ܛܟܣܐ ܕكتلة ܪܦܨܐ، ܐܘܐ قانون ܐܝܬܠܢ T ܝܠܗ ܬܪܝ M ܥܩܪܐ، ܬܪܝ pi عفوا، ܥܩܪܐ ܕM ܥܠ K. ܬܪܝ pi، ܘܐܝܐ ܬܪܝ pi ܝܠܗ 6.28، ܣܒܒ pi ܝܠܗ 3.14، ܥܩܪܐ ܕM ܥܠ K. M ܝܠܗ ܐܝ كتلة ܝܠܗ ܣܪܬܐ ܒܪܦܨܐ، ܘK ܝܠܗ ܣܬܝܬܐ ܕܪܦܨܐ. K ܝܠܗ. ܗܕܝܐ ܐܢ ܐܕܢ ܡܐܟܐ ܐܡܪܢ ܡܐ ܐܝܬܟܠܐ، واضح ܝܠܗ ܐܝܬܟܠܐ ܥܠ M، ܘܗܪ ܗܕܟ ܐܝܬܟܠܐ ܥܠ ܣܬܝܬܐ ܕܪܦܨܐ، ܣܒܒ ܐܢ ܗܘ ܚܕ ܪܦܨܐ ܡܐ ܣܬܝܬܐ ܗܪ ثابت ܝܠܗ، ܠܐ ܫܚܠܦܝܢܐ. ܒܣ ܐܢ ܡܫܚܠܦܚ ܠܗ مثلا، ܡܫܚܠܦܝܢܐ ܐܘܐ ܪܦܨܐ، ܝܥܢܝ ܣܬܝܬܐ ܕܝܗ ܡܫܚܠܦ، ܘܥܠ ܬܢܝܢܐ، ܥܠ ܬܢܝܢܐ. ܗܕܝܐ ܒܬ ܐܬܚ ܟܘܡܐ ܕكتلة ܙܝܕܐ، T ܒܙܝܕܐ طبعا ܒܥܩܪܐ ܕM، ܥܩܪܐ ܕM، ܘܐܢ ܒܨܪܐ ܐܦ T ܒܨܪܐ. ܐܟܐ ܠܝܬ ܠܗ علاقة ܒܝܘܪܟܐ، ܟܘܡܐ ܕܝܘܪܟܐ ܕܪܦܨܐ ܙܝܕܐ ܠܝܬ ܠܢ علاقة، ܠܝܬ ܠܗ علاقة، ܠܐ ܝܥܒܕ اعتماد ܐܠܐ ܕܝܗ، ܠܐ ܬܟܠܐ، ܠܐ ܬܟܠܐ ܐܠܐ ܕܝܗ. ܐܝܬܠܢ ܬܢܝܢܐ ܕܛܟܣܐ ܕܪܦܨܐ كتلة ܠܐ ܬܟܠ ܥܠ ܪܘܚܐ ܘܗܪ ܗܕܟ ܝܘܪܟܐ ܕܪܦܨܐ، ܠܐ ܬܟܠ ܥܠ ܪܘܚܐ ܥܠ A ܘܗܪ ܗܕܟ ܝܘܪܟܐ ܕܪܦܨܐ ܘܐܓܝܠܘܬܐ ܕܢܦܠܬܐ ܚܐܪܐ. ܠܐ ܢܦܠܐ، ܠܐ ܝܥܒܕܝ اعتماد ܠܐܢܐ، ܠܐܢܐ ܩܠܐ ܡܣܡܘܩܐ ܗܢ ܟܬܝܒ ܠܗ ܠܘܟܘܢ. ܗܪ ܗܕܟ ܐܝܬܠܝ ܙܒܢܐ ܕܘܪܬܢܝܐ ܕܛܟܣܐ ܕكتلة ܪܦܨܐ ܠܐ ܫܚܠܦ ܐܝܡܢ ܕܦܐܫ ܡܫܘܢܝܐ ܡܢ ܫܘܦܐ ܠܫܘܦܐ، ܣܒܒ ܠܝܬ ܠܗ علاقة ܒA، ܣܒܒ ܠܝܬ ܠܗ ܐܣܘܪܐ ܒܬ A. ܐܝܬܠܝ ܘܓܘ ܬܢܝܬܐ ܕܣܗܡܐ، ܓܘ ܕܐܗܐ ܬܢܝܬܐ ܕܣܗܡܐ، ܐܝܬܠܢ ܗܘܠ ܒܐܡܪܐ، ܐܢ ܗܘܐ ܠܝ ܝܥܢܝ ܚܕ ܬܘܩܢܐ ܕكتلة ܪܦܨܐ، ܡܙܝܥܐ ܝܢܐ ܒܙܘܥܐ ܐܘܝܘܬܢܝܐ ܦܫܝܛܐ. ܐܢ ܗܘܐ ܣܬܝܬܐ ܫܘܝܐ ܘكتلة ܕܚܕ ܡܢ، ܐܢ ܗܘܐ ܠܢ، ܢܕܠܝ ܬܘܩܢܐ ܗܘܐ ܠܝ كتلة ܕܚܕ ܡܢܝܗܝ ܥܦܝܦܐ، ܝܥܢܝ ܚܫܘܒ ܗܘܐ ܠܝ ܬܪܝ ܛܟܣ̈ܐ ܘكتلة ܕܚܕ ܡܢܝܗܝ ܗܝ ܒܘܫ ܓܘܪܬܐ ܡܢ ܗܘ ܐܚܪܢܐ. ܗܘܠ ܒܐܡܪܐ ܐܝܡܢ ܡܢܝܗܝ ܙܒܢܐ ܕܘܪܬܢܝܐ ܝܠܗ ܒܘܫ ܓܘܪܐ؟ واضح ܝܠܗ ܐܚܢܝ ܐܣܘܪܐ ܒܬ M، ܟܘܡܐ ܕM ܙܝܕܐ، ܦܝܫܐ T ܙܝܕܐ، ܩܕ ܛܟܣܐ ܕكتلة ܕܝܗ ܝܠܗ ܒܘܫ ܓܘܪܬܐ، ܦܝܫܐ ܒܘܫ ܓܘܪܐ، حسب ܗܪ ܡܢ ܕقانون. ܗܪ ܡܢ ܕقانون. سؤال ܒܩܪܝܬܘܢ ܠܗ. ܐܝܬܠܝ ܛܘܦܣܐ، ܐܗܐ ܛܘܦܣܐ، ܗܘܠ ܒܐܡܪܐ ܐܢ ܗܘܐ ܠܢ ܩܢܛܪܢ ܓܘܫܡܐ ܕܪܕܝܬܐ كتلة ܝܠܗ ܗܕܟܐ ܥܠ هيكل، ܚܕ هيكلܐ ܒܐܪܒܥܐ ܪܦܨ̈ܐ. ܐܝܬܠܢ ܐܪܒܥܐ ܪܦܨ̈ܐ ܘܚܕ كتلة ܝܠܗ ܡܬܘܬܐ ܪܫ ܕܐܢܐ ܐܪܒܥܐ ܪܦܨ̈ܐ ܘܗܪ ܗܕܟ ܛܥܢܐ ܪܕܝܬܐ، ܚܕ ܛܪܝܢܐ، كتلة ܛܪܝܢܐ ܓܘ ܐܝܬܠܢ. ܐܚܢܝ ܐܟܐ ܐܝܬܠܢ ܐܪܒܥܐ ܪܦܨ̈ܐ. ܚܫܘܒ مادام ܐܝܬܠܢ ܐܪܒܥܐ ܪܦܨ̈ܐ، ܐܚܢܝ دائما كتلة ܝܦܚ ܠܢ معدل كتلة، ܝܦܚ ܚܕ كتلة. معناه ܕܝܗ ܒܬ ܐܬܚ ܐܟܐ. كتلة رأسا ܦܠܛܚ ܠܗ ܒܬ ܐܡܪܚ M ܝܠܗ M ܕܚܕ ܝܬܝܪ M ܬܪܝ ܥܠ ܐܪܒܥܐ، ܩܕ ܦܝܫܐ ܠܝ ܩܐ ܚܕ ܪܦܨܐ، ܩܕ ܗܘܐ ܠܢ ܚܫܒܐ ܚܕ ܪܦܨܐ. ܥܕܢܐ ܕܦܝܬܐ ܕܪܕܝܬܐ ܥܠ ܡܪܙܐ ܓܘ ܐܘܪܚܐ ܢܕܠ ܗܝܟܠܐ ܒܙܒܢܐ ܕܘܪܬܢܝܐ 0.84. T ܗܘܠܗ ܝܗܒܠܗ ܠܢ ܐܝܟ ܗܘܠ ܒܐܡܪܐ ܐܫܟܚ ܣܬܝܬܐ ܕܪܦܨܐ. ܐܝܬ ܠܝ T، ܐܝܬ ܠܝ M، ܡܐ ܒܥܝ ܡܢܢ؟ ܣܬܝܬܐ ܕܪܦܨܐ. ܐܘܐ ܩܢܘܢ ܝܠܗ، T ܝܠܗ ܬܪܝ ܦܐ ܥܩܪܐ ܕM ܥܠ K. طبعا T ܝܠܗ مجهول ܐܟܐ، ܠܐ، K ܝܠܗ مجهول، ܦܐ T ܡܪܒܥܬܐ ܝܠܗ ܐܝܐ، K ܦܝܫܐ ܠܝ ܐܪܒܥܐ M ܡܪܒܥܬܐ، ܦܐ ܡܪܒܥܬܐ M ܥܠ T ܡܪܒܥܬܐ، ܡܥܘܕܚ ܢܝ ܦܠܛܐ تقريبا 2.10 ܐܣ 4 ܢܝܘܬܢ ܥܠ ܡܬܪ. ܐܢܐ ܫܪܪܝܬܐ ܬܪܘܝ، ܐܢܐ ܫܪܪܝܬܐ ܬܪܘܝ، ܐܦ ܐܢܝ مباشرة ܝܠܗ ܪܫ ܩܢܘܢ، ܦܠܛܚ ܠܗ T ܩܕܡܝܐ ܘܐܚܪܝܐ، F ܝܠܗ ܚܕ ܥܠ T. ܐܝܬ ܠܝ ܓܘ ܬܢܝܬܐ ܕܦܣܘܩܐ، ܬܢܝܬܐ ܕܦܣܘܩܐ، سؤال ܕ14، ܐܦ سؤال ܕ14 ܗܘܠܝ كتلة ܘܗܘܠܝ ܝܗܒܠܢܝ K، ܗܘܠ ܒܐܡܪܐ ܩܕܡܝܐ ܦܠܛ ܠܝ T، T ܝܠܗ ܬܪܝ ܦܐ ܥܩܪܐ ܕM ܥܠ K، ܘF ܦܝܫܐ ܚܕ ܥܠ T، F ܦܝܫܐ ܚܕ ܥܠ T. ܐܕܝܐ ܒܬ ܐܬܚ ܢܝ ܠܣܗܡܐ 3.3، ܐܝܬܠܢ ܕܝܠܝܬܐ ܕܓܠܐ، ܕܝܠܝܬܐ ܕܓܠܐ. ܡܐ ܝܠܗ ܓܠܐ، ܡܐ ܕܝܠܝܬܐ ܐܝܬܠܗ؟ ܐܕܝܐ ܒܬ ܐܬܝܢ ܠܓܠܐ، ܡܐ ܝܠܗ ܓܠܐ؟ ܫܡܘܥ ܠܝ، ܓܠܐ ܐܝܬܠܢ ܬܪܝ ܐܟܝ ܕܓܠܐ، ܓܠܐ ܡܝܟܢܝܟܝܐ ܘܗܪ ܗܕܟ ܓܠܐ ܟܗܪܘܡܓܢܛܝܣܝܐ. ܓܠܐ ܡܝܟܢܝܟܝܐ ܐܝܬܠܢ ܝܠܗ ܬܪܝ ܐܟܝ، ܝܠܗ ܓܠܐ ܦܬܘܝܐ ܘܗܪ ܗܕܟ ܓܠܐ ܝܘܪܟܝܐ. ܘܓܠܐ ܡܝܟܢܝܟܝܐ، ܓܠܐ ܡܝܟܢܝܟܝܐ ܝܠܗ ܣܢܝܩܐ ܠܡܨܥܐ، ܘܓܠܐ ܟܗܪܘܡܓܢܛܝܣܝܐ ܠܐ ܣܢܩ ܠܡܨܥܐ، ܘܟܠ ܥܕܢܐ ܝܠܗ ܚܕ ܐܟܝ، ܝܠܗ ܦܬܘܝܐ، ܝܠܗ ܡܐ؟ ܝܠܗ ܦܬܘܝܐ. ܓܘ ܓܠܐ ܡܝܟܢܝܟܝܐ، ܝܘܪܟܝܐ ܟܐ ܬܪܨܝ ܠܝ ܚܠܨܝܬܐ ܘܚܠܚܠܝܬܐ، ܓܘ ܦܬܘܝܐ ܟܐ ܬܪܨܝ ܠܢ ܩܪܩܦܝܬܐ ܘܩܥܪܐ. ܩܪܩܦܝܬܐ ܟܐ ܬܪܨܝ ܠܢ ܘܗܪ ܗܕܟ ܩܥܪܐ. ܐܟܐ ܐܝܟܐ ܝܠܗ؟ ܓܘ ܓܠܐ ܦܬܘܝܐ. ܓܠܐ ܦܬܘܝܐ ܬܪܨܝ ܠܝ ܩܪܩܦܝܬܐ ܘܩܥܪܐ. ܐܢ ܐܙܠ ܓܠܐ ܡܝܟܢܝܟܝܐ، مثلا ܐܢܐ ܬܪܨܝ ܠܢ ܩܪܩܦܝܬܐ ܘܩܥܪܐ، ܪܒܐ ܛܘܦܣܐ ܐܝܬܠܢ ܡܐܟ ܓܠܐ ܕܚܘܠܐ ܝܢ ܓܠܐ ܕܡܝܐ، ܡܝܐ ܚܕ ܓܠܐ ܬܪܨܝ ܠܢ ܩܪܩܦܝܬܐ ܘܩܥܪܐ. ܘܓܠܐ ܝܘܪܟܝܐ ܡܐܟ ܓܠܐ ܕܩܠܐ ܘܗܪ ܗܕܟ ܓܠܐ ܕܪܦܨܐ ܓܪܝܫܐ، ܓܠܐ ܕܪܦܨܐ ܓܪܝܫܐ، ܐܢܐ ܠܐ ܥܠ ܕܐܝܡܐ ܝܠܗ؟ ܝܘܪܟܝܐ. ܗܡܐ ܓܠܐ ܦܬܘܝܐ، ܓܠܐ ܟܗܪܘܡܓܢܛܝܣܝܐ، ܡܐܟ ܪܒܐ ܐܦ ܐܢܝ ܡܬܝܬ ܠܗ ܡܐܟ ܓܠܐ ܕܒܗܪܐ ܕܚܙܝܬܐ ܘܟܠܝܗܝ أنواع ܙܠܓܐ ܕX ܘأشعة ألفا ܘبيتا ܘܓܡܐ، ܐܢܐ ܛܝܦܐ ܟܗܪܘܡܓܢܛܝܣܝܐ ܟܠܝܗܝ ܓܠܐ ܪܕܝܘܝܐ، ܟܠܝܗܝ ܐܢܐ ܓܠܐ ܛܝܦܐ ܟܗܪܘܡܓܢܛܝܣܝܐ. ܐܝܬ ܠܝ ܚܕ ملاحظة، ܚܙܝ ܐܟܐ ܐܢ ܡܪܦܚ ܢܝ ܚܕ ܟܐܦܐ ܚܕ ܡܝܐ، مثلا ܐܟܐ ܡܬܪܨܝ ܠܝ ܚܕܟܡܐ ܓܠܐ ܚܨܐ ܐܢܐ ܡܝܐ ܦܪܝܡܝ ܘܟܐܦܝ ܒܢܕܠܝ، ܚܕܪ ܚܕ ܫܘܦܐ، ܚܕܪ ܫܘܦܐ ܕܬܘܩܠܐ. ܐܢ ܐܙܠܚ ܢܝ ܐܟܐ ܡܢ ܩܡ ܬܪܨܢ ܚܕ ܓܠܐ، ܐܘ ܓܠܐ ܝܠܗ ܓܠܐ ܡܝܟܢܝܟܝܐ. ܚܕ ملاحظة ܐܝܬ ܠܝ ܪܒܐ مهمة، ܓܘ ܫܡܘܢܐ ܕܡܝܐ، ܒܫܘܦܝ ܒܬܣܩܝ ܘܨܠܝ، ܦܪܝܡܝ ܘܟܐܦܝ، ܠܐ ܡܙܝܥܝ ܫܘܦܐ ܠܫܘܦܐ ܐܙܠܝ، ܠܐ، ܗܪ ܒܫܘܦܝ ܒܢܕܠܝ ܚܕܪ ܫܘܦܐ ܕܬܘܩܠܐ، ܚܕܪ ܫܘܦܐ ܕܬܘܩܠܐ. ܓܠܐ ܡܫܢܝ ܬܘܩܦܐ، ܝܥܢܝ ܐܝܡܢ ܡܫܢܝ ܬܘܩܦܐ، ܓܘ ܫܡܘܢܐ ܕܡܨܥܐ ܠܐ ܡܫܢܝ، ܒܣ ܒܫܘܦܝ ܒܢܕܠܝ. ܗܫܝܪ ܗܘܝܬ، ܐܝ ملاحظة ܪܒܐ مهم ܝܠܗ، ܠܐ ܡܫܢܝ، ܗܪ ܒܫܘܦܝ ܒܢܕܠܝ ܚܕܪ ܫܘܦܐ ܕܬܘܩܠܐ. ܡܐ ܝܠܗ ܓܠܐ؟ ܓܠܐ ܝܠܗ ܙܘܥܐ ܕܫܓܘܫܝܐ ܬܪܨ ܡܢ ܡܒܘܥܐ ܕܬܘܩܦܐ. ܚܕ ܙܘܥܐ ܕܫܓܘܫܝܐ ܟܐ ܬܪܨ ܠܢ ܡܢ ܡܐ ܡܢܕܝ؟ ܡܢ ܚܕ ܬܘܩܦܐ. ܐܝܟ ܪܦܝܬܐ ܕܚܕ ܒܣܩܐ ܓܘ ܡܪܢ ܒܪܟܐ ܕܡܝܐ. ܡܐ ܝܠܗ ܡܨܥܐ؟ ܡܨܥܐ ܝܠܗ ܗܘܠܐ، ܗܘܠܐ ܝܠܗ ܚܕ وسط ܕܦܝܕ ܠܗ ܫܓܘܫܝܐ ܓܠܝܐ. ܡܐܟ ܗܘ ܗܘܠܐ ܛܡܝܡܐ ܝܢ ܫܓܠܐ ܝܢ ܗܘܦܐ، ܝܢ ܗܘܦܐ. ܐܢ ܐܝܬܠܢ ܐܟܐ سؤال ܐܢ ܬܢܝܬܐ ܕܦܣܘܩܐ ܝܠܗ، ܓܠܐ ܡܝܟܢܝܟܝܐ ܘܓܠܐ ܟܗܪܘܡܓܢܛܝܣܝܐ، ܚܙܚ ܟܠ ܚܕ ܡܢܝܗܝ ܡܐ ܝܠܗ. ܐܟܐ ܐܝܬܠܝ ܓܘ ܛܝܡܢܬܐ ܕܦܣܘܩܐ، ܓܘ ܛܝܡܢ ܦܣܘܩܐ ܗܘܠ ܒܐܡܪܐ، ܡܐ ܝܠܗ ܐܟܐ ܕܓܠܕ ܠܐ ܣܢܩܝ ܠܡܨܥܐ، أكيد ܡܐ ܐܢܐ ܐܟܐ ܝܠܗ ܕܠܐ ܣܢܩܝ ܠܡܨܥܐ ܝܠܗ ܓܠܐ ܟܗܪܘܡܓܢܛܝܣܝܐ. ܓܠܐ ܕܣܝܢ ܝܠܗ ܓܠܐ ܟܕ ܡܒܘܥܐ ܐܝܬ ܠܗ ܙܘܥܐ ܥܒܝܘܬܢܝܐ ܦܫܝܛܐ، ܘܝܠܗ ܐܝܟܢܝܘܬܐ ܕܝܠܝܬܐ ܡܢ ܓܠܐ ܕܘܪܬܢܝܐ. ܐܝܟ ܚܙܝ، ܐܘ ܓܠܐ ܣܝܢ ܓܪܓ ܝܕܥܚ ܠܗ. ܓܠܐ ܦܬܘܝܐ، ܡܐ ܝܠܗ ܓܠܐ ܦܬܘܝܐ ܘܡܐ ܝܠܗ ܓܠܐ ܝܘܪܟܝܐ؟ ܓܠܐ ܦܬܘܝܐ ܝܠܗ ܓܠܐ ܕܢܕܠܝ ܓܘܗ ܓܫܡܘܢ̈ܐ ܕܡܨܥܐ ܒܚܕ ܦܨܠܐ ܝܢ ܒܚܕ ܨܘܒܐ ܕܗܘܐ ܥܡܘܕܝܐ ܝܢ ܙܩܝܦܐ ܥܠ ܨܘܒܐ ܕܙܘܥܐ ܕܓܠܐ، ܝܥܢܝ ܗܕܟܐ ܥܡܘܕܝܐ ܡܙܝܥܐ. ܚܙܝ ܓܘ ܕܐܗܐ ܪܘܫܡܐ ܐܝܬ ܠܝ ܐܟܐ Y ܝܠܗ ܡܙܝܓܢܘܬܐ، ܘܐܟܐ ܐܝܬ ܠܝ X، ܝܠܗ ܫܘܦܐ ܕܬܘܩܠܐ، ܫܘܦܐ ܕܬܘܩܠܐ. ܥܡ ܙܒܢܐ ܐܟܐ ܩܡ ܛܪܣܝ ܐܘ ܓܠܐ ܝܠܗ، ܐܘܐ ܡܐ ܝܠܗ؟ ܓܠܐ. ܚܘܪ، بعد ܒܝܢ ܕܐܢܝ ܬܪܝ نقطة ܟܕ ܝܠܗ ܚܕ ܛܘܪܐ ܝܡܪܚ ܝܠܗ ܝܘܪܟܐ ܕܓܠܐ. ܘܡܢ ܕܐܟܐ ܗܠ ܐܟܐ ܝܠܗ ܪܘܚܐ، ܐܝܐ ܡܢ ܕܐܟܐ ܗܠ ܐܟܐ ܝܠܗ ܪܘܚܐ، ܐܝܐ ܝܠܗ ܪܘܚܐ، ܐܝܐ ܝܠܗ ܪܘܚܐ. ܘܐܘܐ ܐܟܐ ܐܡܪܢ ܠܡܕܐ ܝܠܗ، ܐܟܐ ܝܡܪܚ ܠܗ ܐܘܐ ܝܠܗ ܩܥܪܐ ܘܫܘܦܐ ܒܘܫ ܟܘܦܐ، ܐܘܐ ܡܐ ܝܡܪܚ ܠܗ؟ ܝܡܪܚ ܠܗ ܩܪܩܦܬܐ. ܐܝܬܠܢ ܩܥܪܐ ܘܩܪܩܦܬܐ، ܦܐ ܟܠ ܚܕ ܡܢ ܐܝ ܓܪܓ ܝܕܥܚ ܡܐ ܝܠܗ. ܗܕܝܐ ܒܬ ܐܬܝܢ ܠܩܪܩܦܬܐ، ܐܝܐ ܝܠܗ ܩܪܩܦܬܐ. ܡܐ ܝܠܗ ܩܪܩܦܬܐ؟ ܩܪܩܦܬܐ ܝܠܗ ܚܕ ܢܘܩܙܐ، ܐܝ ܢܦܠ ܝܢܐ ܓܒ ܡܙܝܓܢܘܬܐ ܣܚܝܬܐ، ܣܝܘܡܬܐ. ܐܝܡܐ ܡܢܝܗܝ؟ ܐܝܐ ܕܥܠܠ، ܐܝܐ ܕܥܠܠ، ܓܒ ܡܙܝܓܢܘܬܐ ܣܝܘܡܬܐ، ܬܘܝܐ ܣܚܝܬܐ ܡܢ ܫܘܦܐ ܕܬܘܩܠܐ. ܗܡ ܩܥܪܐ ܡܐ ܝܠܗ؟ ܐܠܐ ܐܘܐ ܢܘܩܙܐ ܝܠܗ، ܐܘܐ ܢܘܩܙܐ ܝܡܪܚ ܠܗ ܩܥܪܐ. ܩܥܪܐ ܝܠܗ ܡܐ ܡܢܕܝ؟ ܩܥܪܐ ܝܠܗ ܚܕ ܢܘܩܙܐ ܐܝ ܢܦܠ ܝܢܐ ܓܒ ܡܙܝܓܢܘܬܐ ܣܚܝܬܐ، ܒܣ ܕܐܟܝ ܝܠܗ؟ ܓܠܘܣܬܐ ܡܢ ܫܘܦܐ ܕܬܘܩܠܐ، ܓܒܐ ܓܠܘܙܐ. ܐܝܢܐ ܐܟܐ ܢܦܠ ܓܒܐ ܓܠܘܙܐ ܝܠܗ ܡܐ؟ ܩܥܪܐ. ܘܐܝܐ ܝܠܗ ܡܐ ܝܡܪܚ ܠܗ؟ ܩܡܐ ܝܢ ܩܪܩܦܬܐ ܝܡܪܚ ܠܗ. ܝܘܪܟܐ ܓܠܝܐ، ܐܘ ܝܘܪܟܐ، ܐܝ مسافة ܡܢ ܕܐܟܐ ܗܠ ܐܟܐ، ܝܢ ܡܢ ܕܐܟܐ ܗܠ ܐܟܐ، ܝܢ ܡܢ ܕܐܟܐ ܗܠ ܐܟܐ. ܡܐ ܝܡܪܚ ܠܗ ܐܝܐ؟ ܐܝܐ ܝܠܗ ܪܚܩܘܬܐ ܒܝܢ ܬܪܝ ܢܘܩܙ̈ܐ، ܐܝܡܢ ܬܪܝ ܢܘܩܙ̈ܐ ܗܘܝ ܢܩܝܦ̈ܐ ܘܙܝܥܝ ܒܣܘܪܗܒܐ ܝܬܐ. ܪܚܩܘܬܐ ܒܝܢ ܐܝܡܐ ܡܢ ܬܪܝ ܢܘܩܙ̈ܐ، ܐܝܡܢ ܐܢܐ ܢܘܩܙ̈ܐ ܗܘܝ ܢܩܝܦ̈ܐ، ܝܥܢܝ ܚܕ ܒܬܪ ܕܗܘ ܐܚܪܢܐ، ܗܘ ܣܘܪܗܒܐ ܝܬܐ، ܘܟܡܝܘܬܐ ܘܨܘܒܐ ܣܘܪܗܒܐ ܗܘܝ ܝܬܐ، ܒܟܡܝܘܬܐ ܘܒܨܘܒܐ. ܘܡܐ ܝܠܗ ܚܘܠ ܚܕ ܒܘ ܦܨܠܐ ܓܪܓ ܗܘܐ. ܝܡܪܚ ܠܗ ܝܘܪܟܐ ܓܠܝܐ. ܐܢܐ ܚܕܟܡܐ ملاحظات ܐܝܬܠܢ ܠܬܢܝܬܐ ܕܦܣܘܩܐ، ܘܓܘ ܕܐܢܐ ملاحظات، مثلا، ܗܘܠ ܐܡܝܪܐ، ܚܕ ܐܝܬܠܝ ܗܘܠ ܐܡܝܪܐ ܓܘ ܓܠܐ ܦܬܘܝܐ ܓܫܡܘܢܐ ܕܡܨܥܐ، ولو ܩܡ ܬܢܚ ܠܗ ܝܓܝ، ܝܠܗ ܥܡܘܕܝܐ ܙܩܝܦܐ ܥܡ ܨܘܒܐ ܕܓܠܐ، ܗܪ ܗܕܟ ܛܪܣ ܓܘ ܓܠܐ ܦܬܘܝܐ، ܛܪܣܝ ܩܪܩܦܝܬܐ ܘܩܥܪܐ ܘܟܠܗ ܓܠܐ ܟܗܪܘܡܓܢܛܝܣܝܐ ܝܠܗ ܓܠܐ ܦܬܘܝܐ، ܗܪ ܗܕܟ ܪܚܩܘܬܐ ܒܝܢ ܬܪܝܢ ܩܪܩܦܝܬܐ ܝܢ ܬܪܝܢ ܩܥܪ̈ܐ ܝܠܗ ܠܡܕܐ، ܘܪܚܩܘܬܐ ܒܝܢ ܩܪܩܦܬܐ ܘܩܥܪܐ ܝܠܗ ܦܠܓܐ ܕܠܡܕܐ، ܘܪܚܩܘܬܐ ܕܩܛܥ ܠܗ ܓܠܐ ܓܘ ܚܕ ܙܒܢܐ ܕܘܪܬܢܝܐ ܦܐܫ ܩܪܝܐ ܝܘܪܟܐ ܓܠܝܐ ܝܢ ܠܡܕܐ، ܝܢ ܠܡܕܐ. ܐܝܬܠܝ ܚܕ ܣܘܐܠܐ، ܗܘܠ ܒܐܡܪܐ ܐܢ ܪܚܩܘܬܐ ܒܝܢ ܫܒܥܐ ܩܪܩܦܝܬܐ ܒܗܘܝܐ 30 ܣܢܬܝܡܬܪ، ܡܐ ܝܠܗ ܝܘܪܟܐ ܕܓܠܐ؟ ܡܐ ܝܠܗ ܝܘܪܟܐ ܕܓܠܐ؟ ܟܠ ܥܕܢܐ ܩܡ ܡܦܠܛܚ ܠܗ، ܩܕ ܡܦܠܛܚ ܠܗ ܝܘܪܟܐ ܕܓܠܐ، ܟܡܐ ܗܘܐ ܗܝܒܝ ܠܗ ܡܢܝܢܐ ܕܩܪܩܦܝܬܐ ܝܢ ܩܥܪܐ، ܡܒܨܪܚ ܡܢܝܗܝ ܚܕ، ܘܐܝܐ ܪܚܩܘܬܐ ܕܝܠܗ ܗܝܒܝ ܠܗ ܠܢ، ܒܫܩܠܚ ܠܗ، ܕܐܡܪܚܢܝ ܠܡܕܐ ܝܠܗ ܪܚܩܘܬܐ، ܟܡܐ ܐܝܬܠܢ ܪܚܩܘܬܐ، ܦܠܚ ܐܢ ܗܘܐ ܗܝܒܝ ܠܢ ܩܥܪܐ ܘܐܢ ܩܪܩܦܝܬܐ ܡܒܨܪܚ ܚܕ ܡܢܝܗܝ. مثلا ܗܘܠ ܐܡܝܪ ܠܢ ܫܒܥܐ، ܒܬ ܐܡܪܚܢܝ ܐܫܬܐ، ܦܠܚ ܐܫܬܐ ܕܦܠܛܐ ܠܝ ܟܡܝܘܬܐ ܕܝܘܪܟܐ ܕܓܠܐ ܝܢ ܠܡܕܐ. ܐܝܬܠܝ ܓܠܐ ܝܘܪܟܝܐ، ܕܝܫ ܫܩܠ ܗܘܐ ܠܢ ܓܠܐ ܦܬܘܝܐ، ܐܝܬܠܢ ܓܠܐ ܝܘܪܟܝܐ. مثلا ܗܘܐ ܠܝ ܚܕ نابض، ܐܘܐ ܚܕ نابض ܝܢ ܚܕ spring، ܐܝܡܢ ܕܓܪܫܚ ܠܗ، ܐܝܡܢ ܕܓܪܫܚ ܠܗ، ܒܐܙ ܘܐܬܐ ܡܛܪܣܝ ܚܕܟܡܐ ܚܠܚܠܝܬ̈ܐ ܘܚܕܟܡܐ ܐܝܬܠܢ تضاغطات. ܐܢܐ ܐܘܐ ܓܠܐ ܝܐܡܪܚ ܠܗ ܓܠܐ ܝܘܪܟܝܐ، ܡܐܟ ܩܠܐ، ܡܐܟ ܓܠܐ ܕܩܠܐ. ܡܐ ܝܠܗ ܓܠܐ ܝܘܪܟܝܐ؟ ܡܐܟ ܓܠܐ ܕܩܠܐ، ܝܥܢܝ ܚܕ رباصة ܐܝܡܢ ܕܦܐܫ ܝܢܐ ܓܪܝܫܐ. ܝܠܗ ܓܘ ܕܐܘܐ ܓܠܐ، ܓܠܐ ܝܘܪܟܝܐ، ܐܝܢܐ ܕܠܝ ܓܘܗ ܓܘ ܫܡܘܢܐ ܕܡܨܥܐ ܒܨܘܒܐ ܣܘܗܝܐ. ܐܘܐ ܐܝܟ ܐܡܪ ܗܘܐ ܠܢ عمودية ܠܦܬܘܐ، ܐܘܐ ܣܘܗܝܐ ܠܨܘܒܐ ܕܙܘܥܐ ܕܓܠܐ. ܡܐܟ ܕܐܘܐ ܓܠܐ ܕܐܡܪܢ ܩܠܐ ܝܢ رباصة. ܛܪܣܝ ܓܘ ܕܐܘܐ ܚܠܨܝܬܐ ܘܚܠܚܠܝܬܐ. ܛܪܣܝ ܐܝܬ ܠܗ ܝܥܢܝ ܐܟܐ ܐܝܐ ܚܠܨܬܐ ܝܠܗ ܘܐܟܐ ܡܐ ܝܠܗ؟ ܚܠܚܠܬܐ. ܗܪ ܗܕܟ ܓܘ ܫܡܘܢܐ ܕܡܨܥܐ ܝܠܗ ܣܘܗܝܐ ܥܡ ܨܘܒܐ ܕܙܘܥܐ ܕܓܠܐ. ܗܪ ܗܕܟ، ܐܢܐ ܓܘ ܫܡܘܢܐ ܕܡܨܥܐ ܝܠܗ ܣܘܗܝܐ. ܡܨܚ ܓܘ ܓܠܐ ܝܘܪܟܝܐ ܟܦܝ ܦܣܝܢ ܪܫܡܚ ܠܗ ܒܗܘ ܦܨܠܐ. مثلا ܐܚܢܝ ܚܠܨܬܐ ܒܚܫܒܚ ܠܗ ܡܐ ܡܢܕܝ ܝܠܗ، ܝܠܗ ܒܗܘ ܦܨܠܐ، ܝܠܗ ܩܪܩܦܬܐ، ܘܗܪ ܗܕܟ ܚܠܚܠܬܐ ܦܝܫܐ ܠܗ ܓܒܐ ܕܓܠܘܙܐ، ܝܠܗ ܐܝܐ ܡܐ ܝܠܗ؟ ܩܥܪܐ. ܝܥܢܝ ܡܨܚ ܐܚܢܝ ܐܟܐ ܚܫܒܚ ܠܗ. ܐܝܬ ܠܗ ܝܥܢܝ ܐܟܐ، ܐܝܬ ܠܢ ܚܕ ܚܠܨܬܐ ܘܚܕ ܚܠܚܠܬܐ ܝܠܗ ܠܡܕܐ، ܝܠܗ ܪܘܚܐ ܕܓܠܐ. ܐܝܬ ܠܢ ܚܕ ܚܠܨܬܐ ܒܓܢܗ ܕܝܗ، ܝܢ ܚܕ ܚܠܚܠܬܐ ܒܓܢܗ ܝܠܗ ܦܠܓܐ ܕܠܡܕܐ. مثلا، ܬܪܝ ܚܠܚܠܝܬ̈ܐ، ܘܗܪ ܗܕܟ، ܬܪܝ ܚܠܚܠܝܬ̈ܐ ܦܝܫܝ ܬܪܝ ܠܡܕܐ. ܗܪ ܡܚܕܝܐ ܝܠܗ، ܗܪ ܡܚܕܝܐ. مثلا ܬܪܝ، ܐܟܐ ܐܝܬ ܠܝ ܬܪܝ ܩܥܪ̈ܐ، ܚܕ ܩܥܪܐ ܘܚܕ ܩܡܐ، ܚܕ ܩܥܪܐ ܘܚܕ ܩܪܩܦܬܐ ܝܢ ܩܡܐ ܝܠܗ ܠܡܕܐ، ܝܠܗ ܠܡܕܐ. ܐܢ ܥܒܕܚ ܠܗ ܟܠ ܚܕ ܡܢܝܗܝ ܬܪܝ ܦܝܫܐ ܬܪܝ ܠܡܕܐ. ܐܘ ܗܘ ܝܠܗ ܒܐܡܪܐ ܡܐ ܝܠܗ ܚܠܦ ܒܝܢ ܓܠܐ ܦܬܘܝܐ ܡܢ ܓܠܐ ܝܘܪܟܝܐ، ܗܘ ܝܠܗ تعريف ܕܝܗ ܩܡ ܐܡܪܚ ܠܗ. ܗܘ ܬܢܝܬܐ ܕܣܗܡܐ، ܗܘ ܝܠܗ ܒܐܡܪܐ ܪܫܘܡ ܐܣܟܝܡܐ ܕܟܠ ܡܢ ܓܠܐ ܕܐܬܝ ܐܝܟ ܕܓܠܐ ܕܪܦܣܐ، ܐܦܢ ܡܬܝܡܝ ܠܗ، تقريبا، ܗܘ واضح ܝܠܗ. ܐܝܬ ܠܝ ܪܦܣܬܐ، ܐܢ ܗܘܝ ܚܕ ܪܦܣܬܐ ܝܘܪܟܝܬܐ، ܐܝܐ ܝܠܗ ܚܕ ܪܦܣܬܐ، ܒܣ ܚܕ ܢܒܠܐ. ܐܟܐ ܝܠܗ ܚܕ ܚܠܚܠܬܐ، ܐܟܐ ܝܠܗ ܚܠܨܬܐ. ܐܢ ܐܡܪܚ ܓܠܐ ܝܘܪܟܝܐ، ܗܘ ܠܡܝܪܚ ܓܠܐ ܕܘܪܬܢܝܐ ܝܘܪܟܝܐ، ܚܕ ܓܠܐ ܟܡܝܠܐ، ܠܐ ܫܒܘܩ ܗܘܐ ܠܢ ܚܕ ܚܠܨܬܐ، ܟܡܐ ܚܠܨܝܬ̈ܐ، مثلا ܐܢܐ ܬܪܝ، ܬܠܬܐ، ܐܪܒܥܐ، ܚܙܚ ܟܡܐ ܒܫܩܠܚ ܠܗ. ܐܢ ܗܘ ܦܬܘܝܐ، ܐܝܐ ܝܠܗ ܚܕ ܪܦܣܬܐ ܦܬܘܝܬܐ، ܘܐܝܐ ܙܐ ܝܠܗ، مثلا ܩܪܩܦܬܐ ܝܠܗ ܚܕ ܪܦܣܬܐ. ܐܢ ܗܘܝ ܓܠܐ ܕܘܪܬܢܝܐ ܦܬܘܝܐ، ܓܠܐ ܐܘܐ ܝܠܗ ܓܠܐ ܟܡܝܠܐ. ܗܠ ܐܟܐ ܝܠܗ ܚܕ ܓܠܐ، مثلا ܐܟܐ ܐܝܬܠܢ ܬܪܝ ܓܠ̈ܐ. ܐܝܟ ܗܘ ܠܡܝܪܚ ܪܫܘܡܐ ܝܢܐ ܒܘܝܢܐ ܕܟܠ ܡܢ ܬܪܝܢ ܓܠ̈ܐ ܕܐܬܝ، ܘܐܟܐ ܡܒܝܘܢܐ ܝܠܗ ܕܝܗ ܐܢܐ ܐܝܬܠܢܝ، ܐܘܐ ܐܝܬܠܢ ܐܬ ܗܘ ܠܗ ܓܠܐ، ܐܢܐ ܬܪܘܝ ܓܠ̈ܐ ܐܝܬܠܢܝ، ܘܟܠ ܚܕ ܡܢܝܗܝ ܚܙܐ ܡܐ ܝܠܗ، ܘܪܫܝܡܐ ܠܗ. ܐܝܬܠܝ ܐܟܐ ܕܐܘܐ سؤال ܕ20 ܗܘ ܠܒܐܡܪܐ ܕܐܟܝ ܙܐ ܝܢ ܢܘܚܙܐ ܦܪܕܢܝܐ ܥܠ ܓܕܐ ܥܕܢܐ ܕܓܝܬܐ ܕܓܠܐ ܦܬܘܝܐ. طبعا واضح ܝܠܗ ܐܚܢܝ ܐܢܐ ܕܐܟܝ ܙܝܥܝ ܛܐ ܠܬܚܬ ܘܛܐ ܠܥܠ، ܙܝܥܝ ܛܐ. ܐܦ ܐܘܐ سؤال ܗܪ ܡܐܟ ܕܐܘܐ ܐܟܐ ܐܚܪܢܐ ܝܘܚ ܒܐܡܪܐ، ܐܢ ܪܚܩܘܬܐ ܒܝܢ ܫܒܥܐ ܚܠܨܝܬ̈ܐ ܘܚܠܚܠܝܬ̈ܐ ܗܝܐ 36 سنتيمتر، ܡܐ ܝܠܗ ܠܡܕܐ؟ ܒܬ ܐܡܪܚ ܠܡܕܐ ܝܠܗ ܐܝ 36 ܦܠܚ ܟܡܐ ܫܒܥܐ ܝܠܗ، ܡܒܨܪܚ ܚܕ ܡܢܗ ܦܝܫܐ ܐܫܬܐ، ܦܠܚ ܐܫܬܐ ܦܠܛܐ ܠܝ، ܠܡܕܐ ܦܠܛܐ ܠܝ. ܠܡܐ ܝܠܗ ܓܠܐ ܕܩܠܐ ܓܘ ܗܘܐ ܓܠܐ ܝܘܪܟܝܐ؟ ܩܡܘ ܝܠܗ ܝܘܪܟܝܐ؟ ܣܒܒ ܓܘ ܫܡܘܢܐ ܝܢ ܕܩܬܬܐ ܡܨܚ ܐܡܪܚ ܠܗ ܗܘܝ ܣܘܗܝܐ ܥܡ ܨܘܒܐ ܕܙܘܥܐ ܕܓܠܐ. ܘܚܘ سؤال ܝܢ ܢܕܠܝ ܓܘ ܫܡܘܢܐ ܕܗܘܐ ܩܠܩܡܐ ܘܠܒܬܪܐ. ܐܘܐ ܚܕ سؤال، ܐܘܐ ܚܕ سؤال ܕ22، ܗܪ ܗܘ ܚܘܝܠ تقريبا ܡܐܟ ܕܗܘ إعادة. ܘܗܕܝܐ ܫܒܩܚ ܠܘܟܘܢ ܒܫܠܡܐ ܘܕܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.